དེ་སྲས་ཐུ་བོ་མཁའ་ཞིང་གྲུབ་པའི་མཆོག། ཕྱི་ནང་གྲུབ་མཐའ་རྒྱ་མཚོ་ཕ་མཐར་སོན། ཀླུ་སྒྲུབ་གཞུང་འཛིན་ཀུན་གྱི་གཙུག་ནོར་དཔལ། རྒྱལ་སྲས་འཕགས་པ་ལྷ་ལ་གསོལ་བ་འདེབས། བདག་ནི་ཚེ་ཡི་འདུ་བྱེད་གཏོང་བའི་ཚེ། བརྩེ་ཞིང་བྱམས་པའི་གཉེན་བཤེས་ཀུན་དང་བྲལ། རྔམ་ཞིང་འཇིགས་པའི་གཤིན་རྗེས་ཟིན་པའི་ཚེ། གཤིན་རྗེའི་འཇིགས་ལ་སྐྱོབས་ཤིག་འཇམ་པའི་དབྱངས། སོང་པ་སང་ན་ད་དེ་རིང་ཁེ་ཏེ་ན་ག་ང་དང་བཤེས་པའི་སྤྲིངས་ཡིག་དེ་ནས་ཤོ་ལོ་ཀ་49པའོ་ཞུ་ཅེས་ནོག། སོང་པ་སང་ན་ད་ཤོ་ལོ་ཀ་49པའི་ནང་ཁེ་ཏེ་ན། གཟུགས་ནི་བདག་མ་ཡིན་ཞེས་གསུངས་ཏེ་བདག། གཟུགས་དང་ལྡན་མིན་གཟུགས་ལ་བདག་གནས་མིན། བདག་ལ་གཟུགས་མི་གནས་ཏེ་དེ་བཞིན་དུ། ཕུང་པོ་ལྷག་མ་བཞི་ཡང་སྟོང་རྟོགས་གྱིས། གསུངས་ཏེ་འདུག་པ་ལེ། སོང་པ་སང་ན་ད་དེ་ནས་མདང་ང་དང་འདི་ལྟ་ག་དེ་ནས་ཤོ་ལོ་ཀ་དེ་ནས་བཞི་བཅུ་ཨེ་ནས་གའོ་ཁེ་ཏེ་ན་48པའི་ནང་ཁེ་ཏེ་ན། མི་ནི་ཡང་དག་ཉིད་དུ་མི་བདེ་ཞིང་། མི་རྟག་བདག་མེད་མི་གཙང་རིག་པར་གྱིས། དྲན་པ་ཉེ་བར་མ་བཞག་རྣམས་ཀྱིས་ནི། ཕྱིན་ཅི་ལོག་བཞིའི་ལྟ་བ་ཕུང་ཁྲོལ་བ། གསུངས་ཏེ་སོང་པ་སང་ན་ཕྱིན་ཅི་ལོག་གི་ལྟ་བ་བཞི་སྤངས་ཏེ་དེ་ནས་ཡང་དག་པའི་ལྟ་བ། མདོར་བསྡུ་ན་ཧ་ལས་དེ་ནས་ག་ཁེ་ཏེ་ན་ང་དང་དེ་ནས་དྲན་པ་ཉེར་བཞག་སྒོམ་སྟངས་སྐོར་དང་འབྲེལ་ཏེ། གསུངས་པ་སང་ན་ད་དེ་ན་ཁེ་ཏེ་ན་ང་དང་ཁེ་ཏེ་ན་ལུས་དྲན་པ་ཉེར་བཞག་ཚོར་བ་དྲན་པ་ཉེར་བཞག་ཡང་མེད་ན་ང་དང་ག་སྡུག་བསྔལ་བདེན་པའི་ཁྱད་ཆོས་ཧ་ལས་དེ་ནས་ག་ཁེ་ཏེ་ན་མི་རྟག་སྡུག་བསྔལ་སྟོང་བདག་མེད་བཞི་སྒོམ་པའི་སྒོ་ནས་དེ་ནས་དེའི་ལྡོག་ཕྱོགས་གཙང་བདེ་རྟག་བདག་ཏུ་འཛིན་པ་བཞི་ཕྱིན་ཅི་ལོག་གི་བློ་བཞི། ང་དང་སྤོང་སྟངས་སྐོར་ལ་གསུངས་ཏེ་ཡོངས་ཏེ་ནོག་ལེ། སོང་པ་སང་ན་ད་དེ་ན་ཁེ་ཏེ་ན་བདེན་པའི་ག་ང་དང་ལམ་གོང་མ་རྒྱུད་ལ་སྐྱེ་བ་ལ་ག་ལྟ་བ་མཐར་ཐུག་པ་རྒྱུད་ལ་སྐྱེ་བ་ལ་ད་ང་དང་གོ་མའི་ཀ་ན་ཁེ་ཏེ་ན་ཕྱིན་ཅི་ལོག་གི་ལྟ་བ་བཞི་སྤངས་པའི་སྒོ་ནས་དྲན་པ་ཉེ་བར་བཞག་པ་སྒོམ་པའི་སྒོ་ནས་ལམ་གོང་མའམ་ལྟ་བ་མཐར་ཐུག་པ་ང་དང་རྒྱུད་ལ་སྐྱེས་ཏེ་སྒོམ་ཉམས་ལེན་བྱས་པ་ལ་བརྟེན་ནས། ད་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་དགོས་ཟེར་པ་སང་ན། ད་དེ་ཀ་ན་ཁེ་ཏེ་ན་བདེན་པའི་ང་དང་དང་ན་ཧ་ལས་དྲན་པ་ཉེར་བཞག་ག་དྲན་པ་ཉེར་བཞག་སྒོམ་དགོས་ས་ནོག། དྲན་པ་ཉེར་བཞག་ཉམས་ལེན་དགོས་ས་ནོག་ཟེར། ད་དྲན་པ་ཉེར་བཞག་ལ་ལུས་དྲན་པ་ཉེར་བཞག་སེམས་དྲན་པ་ཉེར་བཞག་ཚོར་བ་དྲན་པ་ཉེར་བཞག་ཆོས་དྲན་པ་ཉེར་བཞག་ཟེར་པོ་ཅིག་ད་དེ་རིང་དམིགས་བསལ་གྱི་ང་དང་དེ་ནས་ཆོས་དྲན་པ་ཉེར་བཞག་སྒོམ་སྟངས་སྐོར་ལ། ད་ཆོས་དྲན་པ་ཉེར་བཞག་ཟེར་མཁན་པོ་ཅིག་ག་ཁེ་ཏེ་ན་དེ་ནས་བདེན་པ་ང་དང་ག་ཁེ་ཏེ་ན་ད་ཕུང་པོ་ལ་སོགས་པ་ཧ་ལས་མདོར་བསྡུ་ན་གཟུགས་ཀྱི་ཕུང་པོ་ལ་སོགས་པ་ཕུང་པོ་ལྔ་པོ་དེ་དག་བདེན་པར་གྲུབ་པ་མེད་མཁན་ཕུང་པོ་ལྔའི་སྟེང་དུ་ད་དུས་རྒྱུན་ན་ང་དང་སྟོང་ཉིད་དང་ཟེར་ར་ནོག། ཡང་དག་པའི་ལྟ་བ་ཡང་ཟེར་ར་ནོག། སོང་པ་སང་ན་གཟུགས་ཀྱི་ཕུང་པོ་ལ་སོགས་པ་ཕུང་པོ་ལྔའི་སྟེང་དུ་དེ་དག་བདེན་པར་མེད་དང་། དེ་དག་རང་ངོས་ནས་མ་གྲུབ་དང་། དེ་དག་ཚུགས་ཐུབ་ཏུ་མ་གྲུབ་དང་སྐོར་ལ་གསུངས་ཏེ་ཡོངས་ཏེ་ནོག་ལེ། ད་སོང་པ་སང་ན་དེ་ཀ་ན་ཁེ་ཏེ་ན་དེ་ནས་བདེན་པའི་ད་ང་དང་དག་ས་འདི་ཀ་ན་ཁེ་ཏེ་ན་གཟུགས་ནི་བདག་མ་ཡིན་ཞེས་གསུངས་ཏེ། བདག་གཟུགས་དང་ལྡན་པ་མིན། གཟུགས་ལ་བདག་གནས་མིན་ཟེར་མཁན་ཅིག་གསུངས་ཏེ་འདུག་ལེ། སོང་པ་སང་ན་ད་དེའི་སྐོར་ལ་ཁེ་ཏེ་ན། ང་དང་གོ་མའི་ཀ་ཡང་ཤེས་དགོས་ཤེས་ཅིག་ག་ཟེར་ན། གཟུགས་ལ་སོགས་པའི་ཕུང་པོ་ལྔ་ཟེར་ནོག་ཧ་ལེ། འོ་ད་གཟུགས་ལ་སོགས་པའི་ཕུང་པོ་ལྔ་ཟེར་པོ་ཅིག་ཡང་གཟུགས་སོགས་འདོད་ཡོན་ལྔ་ཟེར་མཁན་པོ་ཡིན་སྐ། ཡང་ང་དང་འོ་དེ་ཡིན་སྐ་སོ་སོ་དབྱེ་བ་ཕྱེས་ཏེ་ཤེས་དགོས་ཤེས་པའང་ཁག་ཅན་ཡིན་ནོག། གཟུགས་སོགས་འདོད་ཡོན་ལྔ་ཟེར་པོ་ཅིག་གཟུགས་སྒྲ་དྲི་རོ་རེག་བྱ་གའོ་ཁེ་ཏེ་ན་ང་དང་འདོད་པའི་གང་ཟག་ཡང་ན་འདོད་པའི་ནང་གནས་པའི་སེམས་ཅན་རྣམས་ཆགས་སའི་ཡུལ། ཡང་ན་འདོད་པའི་ནང་གནས་པའི་སེམས་ཅན་རྣམས་ག་དེའོ་ལ་ཆགས་ཏེ་དེ་དབང་གིས་ག་སླར་ཡང་ནས་ཡང་དུ་འཁོར་བའི་ནང་འཁོར་ཅེས་སི་རྒྱུ་བསགས་ཅེས་སི་དམིགས་རྟེན་ཙོགས་པོ་ཡང་མེད་ན་ནི་འོ་དེ་གཞི་ཙོགས་པོ་ལ་ང་དང་འདོད་པའི་ཡོན་ཏན་ལྔ་ཞུ་ནོག་ཧ་ལེ། སོང་པ་སང་ན། ད་དེའི་ཀ་ན་ད་གཟུགས་ལ་སོགས་པ་ཟེར་གོ་མའི་མིང་པའི་ནང་གཟུགས་ཡོད་དེ་རུང་། ཡིན་ནའང་དག་ས་འདི་ཀ་གཟུགས་ནི་བདག་མ་ཡིན་ཞེས་གསུངས་ཏེ་བདག་ཟེར་ས་ན་གཟུགས་སོགས་ཕུང་པོ་ལྔ་ཟེར་རུང་། གཟུགས་ཀྱི་ཕུང་པོ། ཚོར་བའི་ཕུང་པོ། འདུ་ཤེས་ཀྱི་ཕུང་པོ། འདུ་བྱེད་ཀྱི་ཕུང་པོ། རྣམ་པར་ཤེས་པའི་ཕུང་པོ་ཟེར་ཏེ་ང་དང་ཕུང་པོ་ལྔ་ཟེར་ནོག། སོང་པ་སང་ན་ད་ཕུང་པོ་ལྔ་པོ་དུས་རྒྱུན་ན་ང་དང་དེ་ནས་ཕུང་པོ་ལྔ་ག་ད་ཕུང་པོ་ལྔའི་སྟེང་དུ་ང་དང་བསམ་བློ་བཏང་སོང་ཟེར་ན་དཔེར་ན་ང་དང་དག་ས་ང་དང་གཟུགས་པོ་ལ་ཕུང་པོ་ལྔ་ག་ཚང་སྟེ་ཡོད་དེ་ནོག་ཧ་ལེ། ད་དག་ས་ང་དང་གཟུགས་པོ་ལ་ཕུང་པོ་ལྔ་ག་ཟུག་གི་ཚང་སྟེ་ཡོད་དེ་ནོག་ཟེར་ན་དཔེར་ན་ང་དང་ལྕང་མ་དང་དེ་གུན་ལ་གཟུགས་ཕུང་ཙམ་ཞིག་ད་ཡོད་ཀྱག་ཧ་ལེ། ག་གཟུགས་རུང་དུ་མར་སྤུངས་པས་ན་གཟུགས་ཀྱི་ཕུང་པོ་ཟེར་ཏེ་ང་དང་ཕྱག་དཔེ་གུན་ནི་ནང་དེའོ་གསུངས་ཏེ་ཡོང་འདུག་ཧ་ལེ། ཡིན་ན་ཡང་ཨེ་ནི་ག་ལྕང་མ་དང་ཕི་ལོག་གི་གཟུགས་ཀུན་ལ་ཁེ་ཏེ་ན་ཨེ་ནི་ཚོར་བའི་ཕུང་པོ་མེད་པ་སང་ན་ཨེ་ནི་འདུ་ཤེས་ཀྱི་ཕུང་པོ་མེད་པ་སང་ན་ཁོ་སྡུག་བསྔལ་མྱོང་ཅེས་སི་གཞི་རྟེན་ཅིག་ཡིན་མེན་ནོག་ལེ། འོ་ད་དག་ས་ང་ཏང་མི་དང་ཨེ་ནི་འགྲོ་བ་སེམས་ཅན་དུད་འགྲོའི་རིགས་སུ་ལ་ཡོད་ན་ང་ཏང་གཟུགས་ཀྱི་ཕུང་པོ་ཅིག་ཡོད་ཀྱག། ང་ཏི་གཟུགས་པོའི་ཕུང་པོ་ན་མཉམ་པོ་ཨེ་ནི་ཡང་ཚོར་བའི་ཕུང་པོའང་ཡོད་པ་སང་ན་དཔེར་ན་ལྕང་མ་ལ་ང་ཏང་ཁབ་ནང་གྲི་བཙུགས་ན་ཨེ་ནི་ཚོར་བ་བདེ་སྡུག་སྐྱེ་ཡ་མ་ནོག། ཨེ་ན་ང་ཏང་མིའི་གཟུགས་པོ་ལ་ཨེ་ནི་ཁབ་དང་གྲི་ལ་སོགས་པ་ཟུག་མཁན་པོ་ཅིག་ང་ཏང་ཚོར་བ་བདེ་སྡུག་ཚོར་བ་སྡུག་བསྔལ་སྐྱེ་རུ་བ་ལེ། འོ་ཅི་ཡ་ཟེར་ན་ང་ཏང་གཟུགས་ཀྱི་ཕུང་པོའི་སྟེང་དུ་ཚོར་བའི་ཕུང་པོའང་ཡོད་པ་སང་ན། ད་འོ་ན་ཚོར་བ་ཡོད་པ་ཙམ་གྱིས་ཨེ་ནི་དེ་ན་ཡང་སྡུག་བསྔལ་ཡོང་ཅེས་སི་རྒྱུ་ཆད་ཀྱག་ཟེར་ན་ཆ་མེད་ཀྱག། ཨེ་ནི་ཚོར་བ་ཡོད་ན་ཡང་ཚོར་བ་ལ་བདེ་བ་སྡུག་བསྔལ་བཏང་སྙོམས་གསུམ་ཡོང་ཡོད་པ་སང་ན། ཨེ་ནི་དེ་ནང་ཚོར་བའི་ནང་ཨེ་ནི་དེ་ལ་འདུ་ཤེས་དགོས་ས་ནོག་ལེ། སྡུག་བསྔལ་སྡུག་བསྔལ་ཡིན་པ་འདུ་ཤེས་མཁན། བདེ་བ་བདེ་བ་ཡིན་པ་འདུ་ཤེས་མཁན། ཨེ་ནི་བཏང་སྙོམས་མམ་ཡང་ན་བར་མ་བར་མ་ཡིན་པ་འདུ་ཤེས་མཁན། ད་ང་ཏང་དག་ས་གཟུགས་ཀྱི་ཕུང་པོའི་ནང་ཨེ་ནི་ག་ང་ཏང་ཨེ་ནི་དུས་རྒྱུན་ན་ང་ཏང་དཔེར་ན་དལ་བརྒྱད་འབྱོར་བཅུ་ཚང་བའི་ལུས་རྟེན་འདི་ན་ཨེ་ནི་ཚོར་བའི་ཕུང་པོ་ཡོད་པ་མ་ཟད་འདུ་ཤེས་ཀྱི་ཕུང་པོ་ཡང་ཡོད་དེ་ནོག་ལེ། འོ་ད་དེ་ན་ཙོགས་ལ་དེ་ནི་རྣམ་པར་འདུ་བྱེད་ཀྱི་ཕུང་པོ། ཨེ་ནི་རྣམ་པར་ཤེས་པའི་ཕུང་པོ་ལྔ་ཀ་ཡོད་པ་སང་ན་ད་ང་ཏང་དག་ས་ཁེ་ཏེ་ན་གཟུགས་ཀྱི་ཕུང་པོ་ང་ཏང་མི་ང་ཏང་རང་ན་རང་བསམ་བློ་བཏང་ན་ང་ཏི་གཟུགས་པོ། ང་ཏི་གཟུགས་པོའི་ནང་ཕུང་པོ་ལྔ་ཀ་ཚང་སྟེ་ཡོད་དེ་ནོག། ག་ང་ཏང་གཟུགས་པོ་ཁོ་རང་པོ་ང་ཏང་ལག་པ་ཐུག་སྟེ་རེག་བྱ་ཡོད་མཁན། ལག་པ་ཐུག་སྟེ་ང་ཏང་ཨི་ཀ་ན་ད་ཅི་ཤོག་ག་ལེ་དུས་འཇམ་པོ་རག་དུས་རྩུབ་པོ་རག་ཨེ་ནི་ད་དུས་ཟུག་ཞིག་རག་ཟེར་མཁན་པོ་ཡོད་ཅེས་པོ་ཁེ་ན་ང་ཏང་གཟུགས་ཀྱི་ཕུང་པོ། དེ་ཀ་ན་ང་ཏང་ཚོར་བ་བདེ་སྡུག་སྐྱེ་མྱོང་ཡོད་པ་སང་ན་ཨེ་ནི་ཚོར་བའི་ཕུང་པོ། དེ་ན་ཙོགས་ལ་འདུ་ཤེས་ཀྱི་ཕུང་པོ། འདུ་བྱེད་ཀྱི་ཕུང་པོ། རྣམ་པར་ཤེས་པའི་ཕུང་པོ་ལྔ་ཀ་ཚང་སྟེ་ཡོད་པ་སང་ན་སོང་པ་སང་ན་དག་ས་ང་ཏང་དེ་ནི་གཟུགས་ཀྱི་ཕུང་པོ་ལ་ཨེ་ནི་ག་ཆགས་པའི་གཞུང་ངོ་ནས་ན་ཁེ་ཏེ་ན་ཟག་བཅས་ཉེར་ལེན་གྱི་ཕུང་པོ་ལྔ་གསུངས་ཏེ་ནོག། ཧ་ལེ་ཟག་བཅས་ཉེར་ལེན་གྱི་ཕུང་པོ་ལྔ་ཟེར་མཁན་པོ་ཅིག་བདེན་པ་ཨེ་ནི་རྒྱུ་ཟག་བཅས་རྒྱུ་ཟག་པ་དང་བཅས་པའམ་ཡང་མིན་ན་ནི་སྐྱེ་བ་སྔན་མའི་ང་ཏང་ལས་དང་ཉོན་མོངས་ལ་བརྟེན་ནས་སྐྱེས་མཁན་ནི་ཨེ་ནི་གཟུགས་ཀྱི་ཕུང་པོ་ཞིག་ཡིན་པ་སང་ན་འོ་དེ་ནི་བདེན་པ་དེ་ནི་དག་ས་ཡང་ད་རུང་ང་ཏང་ཁེ་ཏེ་ན་མདོར་བསྡུ་ན་ལས་ཉོན་གྱི་གཞན་དབང་ཅན་གྱི་ཕུང་པོ་ཡིན་པ་སང་ན་ཟག་བཅས་ཀྱི་ཕུང་པོ་ཟེར་ཏེ། ཨེ་ནི་ཉེ་བར་ལེན་པའི་ཕུང་པོ་ཟེར་མཁན་པོ་ཅིག་ཡང་དེས་ཁེ་ཏེ་ན་ཡང་སྲིད་ཕྱི་མར་ཡང་སླར་ཡང་དེ་ནི་ཕུང་པོའི་འཁོར་བའི་ཕུང་པོའི་རྒྱུ་བྱེད་པ་སང་ན་ཨེ་ནི་ཉེ་བར་ལེན་པའི་ཨེ་ནི་ཕུང་པོའང་ཞུས་ཏེ་ནོག། ད་སོང་པ་སང་ན་ད་དག་ས་འདི་ཀ་དེ་རིང་ང་ཏང་བདེན་པའི་ཨེ་ནི་གསུང་ཅེས་པོ་ཁེ་ཏེ་ན་གཟུགས་བདག་མ་ཡིན། ཧ་ལེ། ཨེ་ནི་གཟུགས་བདག་མ་ཡིན་ཟེར་མཁན་པོ་ཅིག་ང་ཏང་གཟུགས་ཀྱི་ཕུང་པོ་ཁྱེར་ཏེ་ན་དག་ས་ང་ཏང་བདག་ཏུ་གྲུབ་པ་འཛིན་ཡོད་ཀྱག། ཡིན་ནའང་བདག་ཏུ་གྲུབ་སྟེ་མེད་ཀྱག། བདེན་པར་གྲུབ་པར་འཛིན་ཡོད་ཀྱག། བདེན་པར་གྲུབ་སྟེ་མེད་ཀྱག། དོན་དམ་པར་གྲུབ་པར་འཛིན་ཡོད་ཀྱག། དོན་དམ་པར་གྲུབ་པ་མེད་ཀྱག། དག་ས་ང་ཏང་མཐོང་བ་ནང་བཞིན་ཅིག་ང་ཏང་དེ་ནི་དོན་དངོས་པོའི་གནས་ཚུལ་ལ་གནས་ས་མི་ནུག་ཟེར་ཏོ། སོང་པ་སང་ན་གཟུགས་བདག་མ་ཡིན་ཟེར་མཁན་པོ་ཅིག་གཟུགས་ཀྱི་ཕུང་པོ་ཁེ་ཏེ་ན་རང་བཞིན་གྱིས་གྲུབ་པའི་བདག་ཏུ་གྲུབ་སྟེ་མི་ནུག་ཟེར་ཏོ། བདེན་པར་གྲུབ་སྟེ་མི་ནུག་ཟེར་ཏོ། ད་དེ་མེད་མཁན་པོའང་ཁེ་ཏེ་ན་ཨེ་ནི་སངས་རྒྱས་བཅོམ་ལྡན་འདས་ཀྱིས་ཨེ་ནི་མདོའི་ནང་ང་གསུངས་ཏེ་འདུག་ཟེར་དང་། ད་སངས་རྒྱས་བཅོམ་ལྡན་འདས་ཀྱིས་གསུངས་པ་ཡང་དངོས་པོའི་གནས་ཚུལ་དང་མཐུན་པའམ་དེ་ནི་ཁོ་རང་དོན་དངོས་པོའི་གནས་ཚུལ་ལ་ཡིན་མཁན་ཅིག་གསུངས་ཏེ་ནོག་མ་གཏོགས་སངས་རྒྱས་བཅོམ་ལྡན་འདས་ཀྱིས་ཡང་བཅོས་ཏེ་ཨེ་ནི་ཁོ་རང་ཐེ་བེག་གསུངས་ཏེ་ཨེ་ནི་ཁོ་རང་ཨེ་ཟུར་དུ་བཅོས་ཏེ་གསུངས་མཁན་ཅིག་ཅང་མེན་ནོག། སངས་རྒྱས་བཅོམ་ལྡན་འདས་ཁེ་ཏེ་ན་དངོས་པོའི་གནས་ཚུལ་བོ་ཇི་མ་ཇི་བཞིན་ང་ཏང་སྟན་མཁན་ནི་ཨེ་ནི་མཁས་པའི་དབང་པོ་བསམ་གྱིས་མི་ཁྱབ་པ་ཞིག་ཨེ་ནི་བདེན་པ་ཨེ་ནི་འགྲོ་བ་སེམས་ཅན་གྱི་དོན་བཅོ་བ་ལ་ལམ་སྟོན་ཕྱིན་ཅི་མ་ལོག་པ་སྟོན་པར་མཛད་མཁན་ནི་ཨེ་ནི་སྟོན་པ་གཞན་དང་མི་འདྲ་བ་ཞིག་ཡིན་པ་སང་ན། འོ་གཟུགས་ནི་བདག་མ་ཡིན་ཟེར་མཁན་པོ་ཅིག་གཟུགས་ང་ཏང་དག་ས་གཟུགས་ཀྱི་ཕུང་པོ་ཁེ་ཏེ་ན་འོ་ད་ང་ཡིན་ནོག་ག་ཟེར་ན་མ་ནོག་ཟེར་ཏེ་ནོག། སོང་པ་སང་ན་བདག་ང་ཏང་དེ་སྔ་ལ་ཞུས་ཏེ་བདག་ང་གང་ཟག་སྐྱེས་བུ་གཅིག་ཟེར་མཁན་པོ་ཅིག་དག་ས་ང་ཏང་ཁེ་ཏེ་ན་ཅི་འཛིན་ཡོད་ཀྱག་ཟེར་ན། ཧ་ལེ་ང་ཏང་གཟུགས་ཕུང་པོ་ཁེ་ཏེ་ན་ཨེ་ནི་ག་ང་ཏང་དེ་ནི་བདག་ཟེར་མཁན་པོ་ང་ང་རང་ཨེ་ནི་རང་རྒྱལ་ཅན་ཅིག་ང་ང་རང་ཅིག་གྲུབ་སྟེ་ཡོང་མཁན་ཅིག་ཅིག་ང་ང་རང་ཁེ་ཏེ་ན་རྒྱུ་རྐྱེན་དང་ཚོགས་པ་ཨེ་ནི་ཅང་མ་ལྟ་ང་རང་རང་བཞིན་གྱིས་གྲུབ་སྟེ་ཡོད་མཁན་ཙོགས་ཤིག་ཨེ་ནི་ངའི་གཟུགས་ཀྱི་ཕུང་པོ་དང་ཚོར་བའི་ཕུང་པོ་དང་ཨེ་ནི་འདུ་ཤེས་ཀྱི་ཕུང་པོ་ཚང་མ་ཁེ་ཏེ་ན་དེ་ཨེ་ནི་ག་ལས་བཅོ་མཁན་ཅིག་ཡང་མེན་ན་བདེ་སྡུག་མྱོང་མཁན་ཅིག་དུས་རྒྱུན་ན་ང་ཏང་ཕྱག་དཔེ་ངོ་ནས་ན་ཁེ་ཏེ་ན་ཧ་ལེ་དེ་ནི་ག་རྒྱལ་པོ་དང་ཨེ་ནི་རྗེ་བོ་དང་བྲན་གཡོག་ལྟ་བུ་ཟེར་ནོག། ང་ཏང་བདག་པོ་ཁེ་ཏེ་ན་རྗེ་བོ་ཅིག་རྗེ་བོ་ཙོགས་ཤིག་ཨེ་ནི་རྒྱལ་པོ་ཙོགས་ཤིག་ཨེ་ནི་ག་ཁེ་ཏེ་ན་ཕུང་པོ་ལྔ་པོ་ཁེ་ཏེ་ན་དེ་ཨེ་ནི་ང་ཏང་གཡོག་ག་འདུག་མཁན་ནི་གཡོག་པོ་ཙོགས་ཤིག་ཡང་མེན་ན་ང་ཏང་བསམ་བློའི་ནང་འོ་ཟུག་ཞིག་འཛིན་ནས་ཀྱང་སོང་པ་སང་ན་ང་ཏང་གཟུགས་ཀྱི་ཕུང་པོའང་ཁེ་ཏེ་ན་བདག་མ་ཡིན། ཧ་ལེ་བདག་གཟུགས་དང་ལྡན་པའང་མ་ཡིན། གཟུགས་ལ་བདག་གནས་པའང་མ་ཡིན། བདག་ལ་གཟུགས་མི་གནས་ཏེ། དེ་བཞིན་དུ་ཕུང་པོ་ལྷག་མ་བཞི་ལ་ཡང་སྟོང་པར་རྟོགས་ཀྱིས། གསུངས་པ་སང་ན་ད་དེ་ག་ངས་དེ་རིང་དེ་ནས་ལྷ་མོ་ཞིག་བཅོས་ཏེ་ང་ཏང་ཨེ་ནི་གོ་བདེ་བོའི་ནང་ང་ཏང་དུས་རྒྱུན་ནས་ཞུས་ན་ང་ཏང་ཤེས་རབ་སྙིང་པོའི་ནང་ཁེ་ཏེ་ན་ ཧ་ལེ་གཟུགས་སྟོང་པའོ། སྟོང་པ་ཉིད་གཟུགས་སོ། གཟུགས་ལ་ཀྱང་སྟོང་པ་ཉིད་གཞན་མ་ཡིན། སྟོང་པ་ཉིད་ལ་ཀྱང་གཟུགས་གཞན་མ་ཡིན་ནོ། དེ་བཞིན་དུ་ཚོར་བ་དང་འདུ་ཤེས་དང་འདུ་བྱེད་དང་རྣམ་པར་ཤེས་པ་རྣམས་སྟོང་པའོ་ཟེར་ཏེ་ང་ཏང་ཤེས་རབ་སྙིང་པོའི་ནང་གསུངས་ཏེ་ད་ལེ། སོང་པ་སང་ན་ངེད་ཅག་མང་ཆེ་ཤེས་རབ་སྙིང་པོ་ཞལ་འདོན་ལ་མཛད་མཁན་ནང་མང་པོ་ཡོད་འགྲོ། ང་ཏང་དུས་རྒྱུན་ན་ཤེས་རབ་སྙིང་པོ་ཁྱེར་ཏེ་ནང་ང་ཏང་བདེན་པ་ཤེར་ཕྱིན་གྱི་དེ་ནི་མདོ་ཚང་མའི་ནང་ཚང་མ་སང་བསྡུས་ཤོས་པོ་ག་བམ་པོ་གཅིག་པ་ཟེར་ཏེ་ཞུ་བ་ནོག། བྱ་རྒོད་ཕུང་པོའི་རི་ལ་སངས་རྒྱས་བཅོམ་ལྡན་འདས་ཀྱིས་ཤེར་ཕྱིན་གྱི་མདོ་སྡེ་རིན་པོ་ཆེ་གསུངས་ཙ་ན་ཚང་མ་སང་བསྡུས་ཤོས་པོ་ང་ཏང་ཁ་འདོན་ལ་སྐྱོར་ན་སྐྱོར་ཉན་ཅེས་པོ་ཅི་ནོག་ཟེར་ན་ཤེས་རབ་སྙིང་པོ་ནོག། སོང་པ་སང་ན་ད་དེ་ནང་ཁྱེར་ཏེ་ན་གཟུགས་སྟོང་པའོ། སྟོང་པ་ཉིད་གཟུགས་སོ་གསུངས་ཏེ་བ་ལེ། ད་དོན་དག་པོ་ཅི་ཟེར་ནོག་ཟེར་ན་གཟུགས་ཁོ་རང་རང་ངོས་ན་མ་གྲུབ་པའི་རྒྱུ་མཚན་གྱིས་ག་རང་བཞིན་གྱིས་གྲུབ་པའི་སྟོང་པ་ཡིན་ནོག། གཟུགས་རང་བཞིན་གྱིས་གྲུབ་པའི་སྟོང་པ་ཧ་ལེ་རང་བཞིན་གྱིས་གྲུབ་པའི་སྟོང་པའི་སྟོང་ཉིད་དེ་ཡང་གཟུགས་ཀྱི་སྟེང་གི་སྟོང་ཉིད་ཡིན་ནོག། གཟུགས་རང་བཞིན་གྱིས་གྲུབ་པའི་སྟོང་པའི་སྟོང་ཉིད་དེ་ཅི་ནོག་ཟེར་ན་གཟུགས་ཀྱི་སྟེང་གི་སྟོང་ཉིད། དཔེར་ན་ང་ཏང་གཟུགས་ཀྱི་སྟེང་དུ་སྟོང་ཉིད་ཅིག་ཡོད་ཀྱག་ག་ཟེར་ན་ཡོད་ཀྱག། ཅི་ནོག་ཟེར་ན་གཟུགས་རང་བཞིན་གྱིས་གྲུབ་པའི་སྟོང་པ་ཁྱེར་ཏེ་ན་གཟུགས་ཀྱི་སྟེང་གི་སྟོང་ཉིད་ཡིན་ནོག། གཟུགས་སྟོང་པ་ཉིད་དང་སྟོང་པ་ཉིད་གཟུགས་ཡིན་ནོག་ཟེར་ཏེ་གསུངས་ཏེ་མ་ནོག་ཟེར་དོ། གཟུགས་ཁོ་རང་སྟོང་ཉིད་ཡིན་ནོག་ག་ཟེར་ན། ཧ་ལེ་གཟུགས་ཁོ་རང་སྟོང་ཉིད་མེན་ནོག་ག་ལེ། སྟོང་པ་ཉིད་ཁོ་རང་གཟུགས་ཡིན་ནོག་ག་ཟེར་ན་མེན་ནོག། དག་ས་དེ་ཀ་གཟུགས་སྟོང་པའོ་སྟོང་པ་ཉིད་གཟུགས་སོ་ཟེར་མཁན་པོ་ཚིག་ལ་དེ་ན་གསུངས་ཏེ་ཡོད་ཀྱག། ཅི་གསུང་ཅེས་པོ་ཅི་གསུངས་ཏེ་ནོག་ཟེར་ན། ཧ་ལེ་གཟུགས་རང་བཞིན་གྱིས་གྲུབ་མ་གྲུབ་པའི་རྒྱུ་མཚན་གྱིས་གཟུགས་རང་བཞིན་གྱིས་གྲུབ་པའི་སྟོང་པ་ཡིན་པ་སང་ན་འོ་གཟུགས་རང་བཞིན་གྱིས་གྲུབ་པའི་སྟོང་སྟེ་ནོག་གསུངས་ཏེ་ནོག། ཧ་ལེ་གཟུགས་སྟོང་པའོ་ཟེར་མཁན་པོ་གཟུགས་རང་བཞིན་གྱིས་གྲུབ་པའི་སྟོང་སྟེ་ནོག་གསུངས་ཏེ་ནོག། གཟུགས་རང་བཞིན་གྱིས་གྲུབ་པའི་སྟོང་པ་ཡིན་པ་སང་ན། ཧ་ལེ་ག་སྟོང་པ་ཉིད་གཟུགས་སོ་ཟེར་མཁན་པོ་གཟུགས་རང་བཞིན་གྱིས་གྲུབ་པའི་སྟོང་པ་དེ་གཟུགས་ཀྱི་སྟེང་གི་སྟོང་ཉིད་ཡིན་ནོག་གསུངས་ཏེ་ནོག། སོང་པ་སང་ན་གཟུགས་སྟོང་པའོ་སྟོང་པ་ཉིད་གཟུགས་སོ། ད་འདི་ཡོག་པའི་ཀ་ན་གཟུགས་ལ་ཀྱང་སྟོང་པ་ཉིད་གཞན་མ་ཡིན། སྟོང་པ་ཉིད་ལ་ཀྱང་གཟུགས་གཞན་མ་ཡིན་ནོ་གསུངས་ཏེ། སོང་པ་སང་ན་གཟུགས་རང་བཞིན་གྱིས་གྲུབ་པའི་སྟོང་པར་མ་ཟད་གཟུགས་ལ་ངོ་བོ་ཐ་དད་དུ་གྱུར་པའི་རང་བཞིན་གྱིས་གྲུབ་པའི་སྟོང་པའི་སྟོང་ཉིད་མེད་ཀྱག་གསུངས་ཏེ། གཟུགས་དང་གཟུགས་ཀྱི་སྟེང་གི་སྟོང་ཉིད་གཉིས་ངོ་བོ་གཅིག་ལ་ལྡོག་པ་ཐ་དད་ཡིན་མཁན་པོ་ཁྱེར་ཏེ་ན་བཅོམ་ལྡན་འདས་ཀྱིས་མདོའི་ནང་གསུངས་ཏེ་ནོག་ད། སོང་པ་སང་ན་གཟུགས་རང་བཞིན་གྱིས་གྲུབ་པའི་སྟོང་པའི་སྟོང་ཉིད་ལ་གཞན་པའི་གཟུགས་མེད་པར་གསུངས་པ་མ་གཏོགས། སྟོང་ཉིད་ཁོ་རང་ཧ་ལེ་སྟོང་པ་ཉིད་ཁོ་རང་གཟུགས་དང་ངོ་བོ་གཅིག་པ་ཡིན་པ། སྟོང་པ་ཉིད་དང་གཟུགས་ཀྱི་སྟེང་གི་སྟོང་ཉིད་དང་གཟུགས་གཉིས་ཁྱེར་ཏེ་ན་ངོ་བོ་གཅིག་ལ་ལྡོག་པ་ཐ་དད་ཞུ་ནོག། གཟུགས་ལ་གཞན་པའི་གཟུགས་ཀྱི་སྟེང་གི་སྟོང་ཉིད་ཧ་ལེ་མེད། ཧ་ལེ་གཟུགས་ལ་གཞན་པའི་གཟུགས་ཀྱི་སྟེང་གི་སྟོང་ཉིད་མེད། གཟུགས་ཀྱི་སྟེང་གི་སྟོང་ཉིད་ལ་གཞན་པའི་གཟུགས་མེད་མཁན་པོའང་ཁྱེར་ཏེ་ན་མ་གསུངས་ང་ནོག། གཟུགས་ལ་གཞན་པའི་གཟུགས་ཀྱི་སྟེང་གི་སྟོང་ཉིད་ཡོད་ཀྱག། ག་ཁྱེར་ཏེ་ན་གཟུགས་ལ་གཞན་པའི་གཟུགས་ཀྱི་སྟེང་གི་སྟོང་ཉིད། གཟུགས་ཀྱི་སྟེང་གི་སྟོང་ཉིད་ལ་གཞན་པའི་གཟུགས་ཡོད་དེ་ནོག་ཧ་ལེ། ག་ཟུག་ཡོད་དེ་ནོག་ཟེར་ན་ག་གཟུགས་ཁོ་རང་ཁྱེར་ཏེ་ན་སྟོང་ཉིད་མེན་ནོག། ཧ་ལེ། གཟུགས་སྟོང་ཉིད་ག་ཟུག་གི་མེན་ནོག་ཟེར་ན་གཟུགས་སྟོང་ཉིད་ཟེར་མཁན་པོ་ཁྱེར་ཏེ་ན་ང་ཏང་རྟག་པ་ཞིག་འདུས་མ་བྱས་ཤིག། གཟུགས་ཁྱེར་ཏེ་ན་འདུས་མ་བྱས་མེད་པ་གཟུགས་ཀྱི་སྟོང་ཉིད་ཡང་ཧ་ལེ་གཟུགས་མ་ནོག། སོང་པ་སང་ན་སྟོང་པ་ཉིད་གཟུགས་སོ་གཟུགས་སྟོང་པའོ་ཟེར་མཁན་པོ་ཁྱེར་ཏེ་ན་གཟུགས་ཁོ་རང་སྟོང་ཉིད་ཡིན་སྟོང་ཉིད་ཁོ་རང་གཟུགས་ཡིན་གསུངས་ཏེ་མ་ནོག་ཧ་ལེ། གཟུགས་སྟོང་ཉིད་མ་ནོག། འོ་གཟུགས་ཀྱི་སྟེང་གི་སྟོང་ཉིད་དང་གཟུགས་མ་ནོག། སོང་པ་སང་ན་ག་ཟུག་གི་མེན་ནོག་ཟེར་ན་གཟུགས་ཁོ་རང་ཁྱེར་ཏེ་ན་ཀུན་རྫོབ་བདེན་པ་ནོག། གཟུགས་ཀྱི་སྟེང་གི་སྟོང་ཉིད་ཁྱེར་ཏེ་ན་དོན་དམ་བདེན་པ་ནོག། ཧ་ལེ། སོང་པ་སང་ན་གཟུགས་དེ་ག་འདུས་བྱས་དང་གཟུགས་ཀྱི་སྟེང་གི་སྟོང་ཉིད་པོ་ཁྱེར་ཏེ་ན་འདུས་མ་བྱས་ཡིན་ནོག། འོ་གཟུགས་པོ་ཁྱེར་ཏེ་ན་དངོས་པོ་ནོག། གཟུགས་ཀྱི་སྟེང་གི་སྟོང་ཉིད་ཁྱེར་ཏེ་ན་རྟག་པ་ཡིན་ནོག། སོང་པ་སང་ན་ད་དག་ས་གཞུང་དེ་ང་ཏང་གཟུགས་སྟོང་པ་ཉིད་ལ་གཟུགས་ལ་ག་ཅི་ཆོག་ང་ཏང་ཤེས་རབ་སྙིང་པོའི་ནང་གཟུགས་ལ་ཀྱང་སྟོང་པ་ཉིད་གཞན་མ་ཡིན། སྟོང་པ་ཉིད་ལ་ཀྱང་གཟུགས་གཞན་མ་ཡིན་ཟེར་མཁན་པོ་ཁྱེར་ཏེ་ན་གཟུགས་དང་གཟུགས་ཀྱི་སྟེང་གི་སྟོང་ཉིད་གཉིས་ངོ་བོ་གཅིག་ལ་ལྡོག་པ་ཐ་དད། དཔེར་ན་ང་ཏང་བྱས་པ་དང་མི་རྟག་པ། ཧ་ལེ། དཔེར་ན་ང་ཏང་དག་ས་ལྕང་མ་ཞོག་ཟེར་ན་ལྕང་མ་བྱས་པ་ཡིན་ནོག་མི་རྟག་པ་ཡིན་ནོག། བུམ་པ་ཁྱེར་ཏེ་ན་བྱས་པ་ཡིན་ནོག་མི་རྟག་པ་ཡིན་ནོག། ང་ཏང་གཟུགས་ཕུང་པོ་ཁྱེར་ཏེ་ན་མི་རྟག་པ་ཡིན་ནོག་དངོས་པོ་ཡིན་ནོག། སོང་པ་སང་ན་དེ་གཉིས་ལ་ཅི་ཟེར་ན་ངོ་བོ་གཅིག། ཅི་ཟེར་ན་ངོ་བོ་གཅིག་ཟེར་མཁན་པོ་ག་ཟུག་གི་ཟེར་ཏེ་ནོག་ཟེར་ན་ཁོ་རང་གཉིས་བསྟན་ཙ་ན་ཁོ་རང་ཁོ་རང་བདེན་ན་ཡིན་མཁན་པོ་གཅིག་མ་གཏོགས་བསྟན་ཅེས་གཉིས་ཡང་གཉིས་པའི་བསྟན་ཅེས་ཡོད་མེད་ཀྱག། སོང་པ་སང་ན་ད་དག་ས་ང་ཏང་གཞུང་པོ་ཁྱེར་ཏེ་ན་གཟུགས་ལ་ཀྱང་སྟོང་ཉིད་གཞན་མ་ཡིན། སྟོང་པ་ཉིད་ལ་ཀྱང་གཟུགས་གཞན་མ་ཡིན་ཟེར་པོ་གཅིག། ཧ་ལེ་དེ་ནི་ག་གཟུགས་ཀྱི་སྟེང་དུ་རྟག་ཆད་ཀྱི་མཐའ་གཉིས་དང་བྲལ་བའི་ག་སྟོང་པ་ཉིད་ཀྱི་རྣམ་གཞག་ཅིག་གསུངས་ཏེ་ཡོད་ཀྱག་ཧ་ལེ། སོང་པ་སང་ན་ད་གཟུགས་རང་བཞིན་གྱིས་གྲུབ་པ་མེད་པ་སང་ན་གཟུགས་རང་བཞིན་གྱིས་གྲུབ་པའི་སྟོང་། འོ་ད་གཟུགས་རང་བཞིན་གྱིས་གྲུབ་པ་ཁྱེར་ཏེ་ན་ཅི་ནོག་ཟེར་ན་རྟག་པའི་མཐའ་ཡིན་ནོག། ཧ་ལེ་སོང་པ་སང་ན་ད་གཟུགས་རང་བཞིན་གྱིས་གྲུབ་པའི་རྟག་པའི་མཐའ་དང་བྲལ། ང་ཏང་ཟུར་རྒྱུན་ནས་དབུ་མའི་ལྟ་བ་ཟེར་མཁན་པོ་ཅིག་རྟག་ཆད་ཀྱི་མཐའ་གཉིས་དང་བྲལ་ཟེར་འདུག་ཧ་ལེ། འོ་རྟག་པའི་ལྟ་བ་ཡང་མེད་ཟེར་མཁན་པོ་ཅིག་གཟུགས་ང་ཏང་ཟུར་རྒྱུན་ན་ང་ཏང་མཐོང་ཚུལ་ལ་ཅི་མཐོང་ཡོད་ཀྱག། གཟུགས་རང་བཞིན་གྱིས་གྲུབ་པ་ཙོགས་ཤིག་མཐོང་ཡོད་ཀྱག། གཟུགས་རང་བཞིན་གྱིས་གྲུབ་སྟེ་མེད་པ་ནོག། གཟུགས་རང་བཞིན་གྱིས་གྲུབ་པ་དེ་རྟག་པའི་མཐའ་ནོག། ད་ཡང་བསམ་བློ་གཅིག་ཡིན་ན་གཟུགས་རང་བཞིན་གྱིས་གྲུབ་པ་མེད་ན་གཟུགས་སང་མེད་དགོས་ཏེ་ནོག་བསམ་མཁན་ཡོང་ན་འོ་དོ་ཆད་པའི་མཐའ་ནོག། སོང་པ་སང་ན་གཟུགས་རང་བཞིན་གྱིས་གྲུབ་པ་མེད་ན་གཟུགས་མེད་དགོས་ས་མ་ནོག་གསུངས་ཏེ་ནོག། ད་ང་ཏང་ཡོད་མཁན་པོ་ཅི་སོང་ཟེར་ན་རྟག་པའི་མཐའ་ཅི་སོང་ཟེར་ན་གཟུགས་རང་བཞིན་གྱིས་གྲུབ་པ་ཁེ་ཏེ་ན་རྟག་པའི་མཐའ། གཟུགས་རང་བཞིན་གྱིས་གྲུབ་པ་མེད་ན་གཟུགས་སང་མེད་པ་ཡིན་ནོག། ཡིན་མཁན་པོ་ཁེ་ཏེ་ན་ཆད་པའི་མཐའ། འོ་དེ་གཉིས་ཀ་མེད་ནོག་ཟེར་དོ། སོང་པ་སང་ན་གཟུགས་རང་བཞིན་གྱིས་ཡང་མ་གྲུབ། ཧ་ལེ་གཟུགས་རང་བཞིན་གྱིས་གྲུབ་པ་མེད་ན་རང་བཞིན་གྱིས་མ་གྲུབ་ན་གཟུགས་སང་མེད་དགོས་ས་མ་ནོག་ཟེར་པོ་གཟུགས་ཡོད་ཀྱག། ཡོད་ཀྱང་གཟུགས་རང་བཞིན་གྱིས་གྲུབ་པ་མེད་ཀྱག་གསུངས་ཏེ་ནོག། ད་གཟུགས་ལ་ཀྱང་སྟོང་པ་ཉིད་གཞན་མ་ཡིན་ཟེར་པོ་ཅིག་ཡང་གཞུང་འདི་ཡིས་ཁེ་ཏེ་ན་གཟུགས། ཧ་ལེ་སོང་པ་སང་ན་གཟུགས་རྟག་པའི་མཐའ་དང་ཡང་བྲལ། ཧ་ལེ་གཟུགས་ཆད་པའི་མཐའ་དང་ཡང་བྲལ་ཟེར་པོ་ཅིག། འོ་ན་གཟུགས་རྟག་པའི་མཐའ་དང་བྲལ་སྟངས་པོ་ག་ཟུག་ཞིག་ཡིན་ནོག་ཟེར་པོ་ཅིག། གཟུགས་རང་བཞིན་གྱིས་གྲུབ་པ་དེ་གཟུགས་ཀྱི་དེ་གཟུགས་རང་བཞིན་གྱིས་གཟུགས་ཀྱི་རྟག་པའི་མཐའ་ཡིན་པ་སང་ན། གཟུགས་དེ་ཧ་ལེ་གཟུགས་རང་བཞིན་གྱིས་གྲུབ་པའི་ངོར་མ་གྲུབ་པ་ནོག་ཟེར་པོ་ཅིག། གཟུགས་ཀྱི་སྟེང་དུ་འོ་གཟུགས་རང་བཞིན་གྱིས་གྲུབ་པའོ་མེད་ཀྱག། གཟུགས་ཁོ་རང་ཡོད་ཀྱག། གཟུགས་ཀྱི་སྟེང་དུ་གཟུགས་རང་བཞིན་གྱིས་གྲུབ་པ་མེད་ཀྱག་ཟེར་ཏེ་ནོག། ད་དེ་ན་ནང་ཙོགས་ལ་ཧ་ལེ་དེ་ནི་ཆད་པའི་མཐའ་བ་དང་བྲལ་སྟངས་པོ་ག་ཟུག་གི་སྟན་ཏེ་ནོག་ཟེར་ན། གཟུགས་རང་བཞིན་གྱིས་གྲུབ་པ་མེད་ན་གཟུགས་མེད་དགོས་ས་མ་ནོག། ཧ་ལེ་གཟུགས་རང་བཞིན་གྱིས་གྲུབ་པ་མེད་ཀྱག། ཡང་གཟུགས་མེད་མཁན་འགྱུར་ར་མ་ནོག་ཟེར་ནོག། ཧ་ལེ་ག་ཁེ་ཏེ་ན་གཟུགས་དེ་གཟུགས་ཁོ་རང་པོ་ཁེ་ཏེ་ན་གཟུགས་རང་བཞིན་གྱིས་གྲུབ་པའི་ངོར་མ་གྲུབ་པའམ་གཟུགས་དེའི་སྟེང་དུ་མེད་པ་ནོག་ཟེར་མཁན་པོ་གསུངས་པ་སང་ན། ད་དེ་ག་ན་ཁེ་ཏེ་ན་ང་ཏང་ཅི་ཧ་གོ་དགོས་ཟེར་ཀྱག་ཟེར་ན། བདེན་པས་ད་དེ་ན་གཟུགས་ལ་བསམ་བློ་བཏང་ཤེས་ན་དག་ས་དེ་ན་དེ་གསུངས་ཟེར་འདུག་ག་ལ། ཕུང་པོ་ལྷག་མ་བཞི་ལ་ཡང་སྟོང་རྟོག་གིས་ཟེར་པོ་ཅིག། གཟུགས་ཀྱི་སྟེང་དུ་འོ་དག་ས་གྲུབ་པའི་མེད་མཁན་པོ་ཧ་ལེ་རྟག་ཆད་ཀྱི་མཐའ་གཉིས་དང་བྲལ་བའི་སྟོང་པ་ཉིད་ཀྱི་རྣམ་གཞག་པོ་ང་ཏང་མདོར་བསྡུས་ཤིག་ཙོགས་ཤིག་བཅོས་ཏེ་ཚུལ་དུ་ཤེས་ན། ད་དེ་ན་ཚོར་བའི་སྟེང་དུ། འདུ་ཤེས་ཀྱི་སྟེང་དུ། འདུ་བྱེད་ཀྱི་སྟེང་དུ། རྣམ་པར་ཤེས་པའི་སྟེང་དུ་ཡང་དེ་བཞིན་དུ། ཕུང་པོ་ལྷག་མ་ལྔ་ལ་ཡང་ང་ཏང་སྦྱར་རོ་ཟེར་ཏེ་ཕྱག་དཔེ་ངོ་ན་དེ་གསུངས་ཏེ་འདུག་ག་ལ། དཔེར་ན་ང་ཏང་ད་ཅི་ཤེས་རབ་སྙིང་པོའི་ནང་དེ་གསུངས་ཏེ་ནོག་པ། གཟུགས་སྟོང་པའོ། སྟོང་པ་ཉིད་གཟུགས་སོ། གཟུགས་ལ་ཀྱང་སྟོང་པ་ཉིད་གཞན་མ་ཡིན། སྟོང་པ་ཉིད་ལ་ཀྱང་གཟུགས་གཞན་མ་ཡིན་ནོ། དེ་བཞིན་དུ་ཚོར་བ་དང་འདུ་ཤེས་དང་འདུ་བྱེད་དང་རྣམ་པར་ཤེས་པ་རྣམས་སྟོང་པའོ་ཟེར་མཁན་པོ་ཁེ་ཏེ་ན་ང་ཏང་དུས་རྒྱུན་ན་ཤེས་རབ་སྙིང་པོའི་ནང་གསུངས་ཏེ་ཡོད་ད་ལེ། ད་སོང་པ་སང་ན་འོ་ན་འདི་ཟུག་གི་ད་ང་ཏང་དེ་རིང་གཅིག་ནས་ཡང་ངེད་ཅག་དུས་ཁྲག་པོའང་ཆད་འགྲོ་ས་མ་རག། ད་ངས་ང་རང་མ་ནས་འདི་སྐོར་ཡང་མ་ནས་ཕྲ་ཞིང་ཕྲ་བར་རྒྱས་པ་བདེན་པ་རང་གི་ཚོར་བའི་ཉམས་མྱོང་ཐོག་ན་ད་ཞུ་བྱ་ཞིག་མི་ནུག། ཡིན་ནའང་ད་མདོར་བསྡུས་ཤིག་བཅོས་ཏེ་ངེད་ཅག་ཞུས་ཏེ། ད་འོ་ན་ང་ཏང་ཚང་མ་དེ་ཚང་མ་ཤེས་དགོས་ཤེས་པོ་ཅི་བྱེད་ཀྱག། ཧ་ལེ། སྟོང་པ་ཉིད་ཀྱི་རྣམ་གཞག་པོ་ཤེས་ཏེ་གཟུགས་ཀྱི་སྟེང་དུ་ཨི་ཟུག་ཚང་མ་ཤེས་སན་པོ་ཅིག་ང་ཏང་ཕན་ཐོགས་ཅི་ཡོང་ཡོད་ཀྱག། དེ་ཚང་མ་ང་ཏང་སྦྱངས་ཏེ་ཤེས་ཏེ་དེ་ཀ་ན་ང་ཏང་ཆོས་རྣམ་པར་དག་པ་སྒྲུབ་ཅེས་པོ་ག་ཟུག་ཡིན་ཉན་ཡོད་ཀྱག་ཟེར་ན། ང་ཏང་དབུ་མ་བཞི་བརྒྱ་པའི་ནང་དེ་གསུངས་ཏེ་འདུག་ག་ལེ། བསོད་ནམས་མིན་པ་དང་པོར་ལྡོག། བར་དུ་དག་ནི་ལྡོག་པར་བྱེད། ཐ་མར་ལྟ་ཞིང་ཀུན་ལྡོག་པ། དེ་ཤེས་དེ་ནི་མཁས་པ་ཡིན་གསུངས་ཏེ་འདུག་ག་ལེ། གསུངས་པ་སང་ན་ད་བདེན་པས་ང་ཏང་ཚང་མ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་འདོད། ཧ་ལེ་དོན་དུ་གཉེར་མཁན་ཅིག། དེ་བའང་ཁེ་ཏེ་ན་ང་རང་གཅིག་པའི་དོན་ལ་མ་ཡིན། ནམ་མཁའི་མཐའ་དང་མཉམ་པའི་འགྲོ་བ་སེམས་ཅན་ཚང་མའི་དོན་ལ་སངས་རྒྱས་སི་གོ་འཕང་ཐོབ་དགོས་འདུག་ག། ཁེ་ཏེ་ན་སངས་རྒྱས་སི་གོ་འཕང་ཅིག་མ་ཐོབ་ན་ད་འགྲོ་བ་སེམས་ཅན་ཚང་མའི་ངའི་དོན་བཅོ་ཉིན་རག་པ་ཡིན་ན་ཡང་དོན་ཆ་ཚང་པོ་ཞིག་དང་དོན་ཕུན་སུམ་ཚོགས་པ་ཞིག་བཅོ་ཅེས་ཡོང་ང་མི་ནུག། དེ་ཕི་ཡ་ང་རང་སངས་རྒྱས་དགོས་འདུག་ཟེར། ང་རང་སངས་རྒྱས་ཤེས་པོ་ང་རང་སྐྱིད་པོ་བཙལ་ཏེ་སངས་རྒྱས་ཏེ་མན། འགྲོ་བ་སེམས་ཅན་ངའི་བཀའ་དྲིན་ཅན་ནི་དྲིན་ཅན་ཕ་མ་རྣམས་ཀྱིས་སྡུག་བསྔལ་གྱི་མྱངས་དང་མྱོང་བཞིན་དུ་འོ་དེ་ཚང་མ་སྡུག་བསྔལ་ལ་ཐར་ཅེས་སི་ཕི་ཡ་ཡིན་ཟེར་པོ་ཅིག། ད་དེ་སངས་རྒྱས་སི་མཐར་ཐུག་སངས་རྒྱས་སི་གོ་འཕང་ཅིག་དོན་དུ་གཉེར་རེད་ན་དེ་སྔ་རོལ་ན་ཅི་ཐོབ་དགོས་ས་ནོག་ཟེར་ན་ང་ཏང་བདེ་འགྲོ་ལྷ་མིའི་གོ་འཕང་ཅིག་བརྒྱུད་དེ་མིན་ནི་ངན་སོང་གི་སྟེང་ལ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་ཉན་ན་མེད་ཀྱག། ཉན་ན་མེད་པ་སང་ན་འོ་ན་བདེ་འགྲོ་ལྷ་མིའི་གོ་འཕང་ཐོབ་པ་ལ་ང་ཏང་ཅི་དགོས་འདུག་ཟེར་ན་བསོད་ནམས་མིན་པ་དང་པོ་ལྡོག་ཟེར་ཏེ་ནོག་ལེ། སོང་པ་སང་ན་ད་དག་ས་ང་ཏང་ཨིན་ན་སུ་ང་ཏང་འཁོར་བའི་ནང་འཁོར་ཏེ་སྡུག་བསྔལ་མང་པོ་མྱང་ཅེས་པོ་ཁེ་ཏེ་ན་ཅིའི་ཆེད་ཀྱག་ཟེར་ན་ཉོན་མོངས་པའི་གཞན་དབང་དུ་སོང་སྟེ་དེ་ཡང་རྩ་བ་བདག་འཛིན་མ་རིག་པའི་གཞན་དབང་དུ་སོང་སྟེ་ལས་བསགས། ལས་ལ་བརྟེན་ནས་ལས་དགེ་བ་དང་མི་དགེ་སོང་པ་སང་ན་ད་བདེ་འགྲོ་ལྷ་མིའི་གོ་འཕང་ཐོབ་པ་ལ་ང་ཏང་མི་དགེ་བཅུ་སྤོང་གི་ཚུལ་ཁྲིམས་སྲུང་དགོས་ས་ནོག་ཟེར་ན་པོ་ཅིག་ཉོན་མོངས་པའི་ཞགས་པས་ཡང་མེད་ན་ཉོན་མོངས་པ་ལ་བརྟེན་ནས་འོ་ན་འབྱུང་མཁན་ནི་ག་ནག་པོ་མི་དགེ་བའི་ལས་ཡང་མེད་ན་བསོད་ནམས་མ་ཡིན་པའི་ལས། འོ་དང་པོ་ལྡོག་པ་ལ་བརྟེན་ན་ཅི་ཐོབ་པའི་ཀྱག་ཟེར་ན་བསོད་ནམས་མིན་པ་དང་པོ་ལྡོག་ཟེར་ན་པོ་ཅིག་མི་དགེ་བ་སྤངས་ཏེ་དགེ་བ་ཚུལ་བཞིན་དུ་བསྒྲུབས་ན་ང་ཏང་དེ་ནི་ག་མངོན་མཐོ་ལྷ་མིའི་གོ་འཕང་ཐོབ་པའི་ཀྱག། ད་མངོན་མཐོ་ལྷ་མིའི་གོ་འཕང་ཐོབ་པ་ལ་བརྟེན་ནས་ལམ་བསླབ་པ་གསུམ་གྱི་ཉམས་ལེན་བསླབ་པ་ཚུལ་ཁྲིམས་ཀྱི་བསླབ་པ་བསླབ་པ་ཤེས་རབ་ཀྱི་བསླབ་པ་བསླབ་པ་ཏིང་ངེ་འཛིན་གྱི་བསླབ་པ་རྣམས་ཉམས་སུ་བླངས་པ་ལ་བརྟེན་ནས་བསླབ་པ་གསུམ་གྱི་ཉམས་ལེན་བྱེད་པ་ལ་བརྟེན་ན་ཅི་ཐོབ་པའི་ཀྱག་ཟེར་ན་ཉོན་མོངས་པ་ལྡོག་ཅེས་སི་ག་ཐབས། ཡང་མེད་ན་ཉོན་མོངས་པ་ལྡོག་པ་དེ་ན་ཡང་བདག་འཛིན་མ་རིག་པ་ལྡོག་ཉན་ནེད་པ་སང་ན་བར་དུ་བདག་ནི་ལྡོག་པར་བྱེད། སོང་པ་སང་ན་དང་པོ་བསོད་ནམས་མ་ཡིན་པ་དང་པོ་ལྡོག་སྟེ་དང་པོ་ན་བསོད་ནམས་མི་དགེ་བའི་ག་སྡིག་པ་མི་དགེ་བ་ན་སྤངས་ཏེ་བདེ་འགྲོ་ལྷ་མིའི་གོ་འཕང་ཐོབ། འོ་དེ་ལྟ་བུའི་བདེ་འགྲོ་ལྷ་མིའི་གོ་འཕང་གི་རྟེན་ལ་ལམ་བསླབ་པ་གསུམ་གྱི་ལམ་ཉམས་སུ་བླངས་པ་ལ་བརྟེན་ནས་ཉོན་མོངས་པ་བདག་འཛིན་མ་རིག་པ་ལ་སོགས་པ་དེ་དག་སྤང་བྱ་སི་ཐབས་ལ་འབད་དེ། ཐར་པའི་གོ་འཕང་ཐོབ། དེ་ན་ཡང་ད་ཉོན་མོངས་པ་ཁོ་རང་གཅིག་པོ་སྤངས་ཏེ་འགྲིག་ག་མེད་ཀྱག། ཉོན་མོངས་པ་དེ་བཞག་པའི་བག་ཆགས་ངན་པ་མང་པོ་ཞིག་བོར་ཡོད་པ་སང་ན་ཉོན་མོངས་པའི་བག་ཆགས་དེ་ཀུན་ནང་སངས་རྒྱས་སི་གོ་འཕང་ཐོབ་པ་ལ་དེ་ཀུན་ནང་སྤང་དགོས་སྲིད་པ་སང་ན་ཐ་མ་ལྟ་བཞིན་ཀུན་ལྡོག་པ་ཟེར་སོང་པ་སང་ན་འོ་དེ་བརྒྱུད་དེ་དེ་ཀུན་ནང་སྤང་དགོས་སྲིད་ཀྱག། དེ་ཤེས་དེ་ནི་མཁས་པ་ཡིན་ཟེར་པོ་ཅིག། འོ་ད་བདེན་པའི་སངས་རྒྱས་ཀྱི་གོ་འཕང་སྒྲུབ་པ་ལ་མཁས་པའི་མཁས་པ་རྣམས་ཀྱིས་དང་པོ་བསོད་ནམས་མ་ཡིན་པ་དང་པོ་ལྡོག། བར་དུ་བདག་ནི་ལྡོག་པར་བྱེད། ཐ་མ་ལྟ་བཞིན་ཀུན་ལྡོག་པ། ག་བདག་འཛིན་བདག་ཏུ་ལྟ་བའི་ལྟ་བ་བདག་འཛིན་མ་རིག་པ་འཁོར་བའི་རྩ་བ་དང་དེ་བཞག་པའི་བག་ཆགས་ཚང་མ་ཁེ་ཏེ་ན་སྤང་ཉན་ནེད་ཀྱག་གསུངས་ཏེ། ད་གསུངས་པ་སང་ན་ད་དེ་ཀ་ན་དག་ས་ང་ཏང་བདེན་པ་བདེ་འགྲོ་ལྷ་མིའི་གོ་འཕང་ཐོབ་སྟེ་ཧ་ལེ་མཐོ་རིས་ཀྱི་གོ་འཕང་ཐོབ་སྟེ་དལ་བ་བརྒྱད་དང་འབྱོར་བ་བཅུ་ཚང་པའི་ལུས་རྟེན་བཟང་པོ་ཞིག་ཐོབ་སྟེ་ཡོད་པ་སང་ན་ད་དེ་ཀ་ན་ཆོས་རྣམ་པར་དག་པ་སྒྲུབ་དགོས་ས་ནོག་ཟེར་རན་པོ་ཅིག། ད་བདེན་པ་རང་ང་ཏང་དག་ས་རེ་རེ་ནང་རེ་རེ་ཧ་ལེ་འདི་ལག་ལེན་ནི་ན་ཁྱོང་ཉན་ན་མེད་ན་ཡང་དག་ས་དེ་རིང་རང་ང་ཏང་སྟོང་པ་ཉིད་ཀྱི་རྣམ་གཞག་པོ་གསུང་ངན་པོ་ཅིག། སྟོང་པ་ཉིད་ཀྱི་རྣམ་གཞག་པོ་མགོན་པོ་ཀླུ་སྒྲུབ་ཀྱིས་ང་ཏང་སློབ་སྟོན་མཛད་དན་པོ་ཅིག། དག་ས་རང་ང་ཏང་དེ་ཚང་མ་སེམས་ལ་ཆུད་དེ་དག་ས་རང་དེ་ཤེས་ཏེ་དག་ས་དེ་ན་ལམ་པའི་ནང་འགྲུལ་ཉན་ན་ནོག་ཟེར་ན་ཉན་ན་མ་ནོག། ཡིན་ན་ང་ཏང་ཀུ་ལེ་ཀུ་ལེ་སྦྱངས་ཏེ་གོམས་ཏེ་སླ་བར་མ་གྱུར་བའི་དངོས་དེ་ག་ཡང་ཡོད་མ་ཡིན། ཀུ་ལེ་ཀུ་ལེ་ང་ཏང་སྦྱངས་ཏེ་དེ་ན་ང་ཏང་དུས་ཚོད་དང་ཙ་པིག་བཏང་ཅེས། དེ་དོན་དག་ང་ཏང་དཀའ་ངལ་ལང་བར་དོའང་ཙ་པིག་མྱོང་ཅེས། དེ་དོན་དག་ང་ཏང་སློབ་སྦྱོང་ཡང་ཙ་པིག་མཛད་ཅེས། འོ་ད་འོ་དེ་ཀུ་ལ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 ེ་མཛད་དེ་ཀ་ཆ་ན་ཀུ་ལེ་ཀུ་ལེ་ང་ཏང་བསམ་བློ་ཁེ་ཏེ་ན་ཁོ་མི་རྟག་པ་སང་པ་སང་ན་ན་ཧ་ལེ་ད་ཅི་སྔ་ཏོག་ཧྲོ་འོངས་ཏེ་ཡོད་ན་ཨལ་ཏ་ཕི་ཏོག་ང་ཏང་ཧྲོ་མེད་མཁན་ཆེ་ན་ཧ་ལེ། འོ་དང་ཕི་ཏོག་ང་ཏང་མ་སེམས་པ་སྐྱིད་པོ་ཡོད་ན་ཡང་དེ་རིང་སྔ་ཏོག་ཡང་ང་ཏང་ཧྲོ་ལངས་ཀ་ཅི་ཡ་ཟེར་ན་ང་ཏང་སེམས་པོ་ཁེ་ཏེ་ན་མི་རྟག་པ་ནོག་འགྱུར་བའི་རང་བཞིན་ཅན་ཡིན་ནོག། ན་ནིང་ང་ཏང་ནང་གཅིག་མ་མཐུན་མཁན་ཅིག་ཁོ་ཏང་ངས་མ་ན་མ་ན་ཅེས་ཆོག་ད་རྡུང་ཡིན་པ་སད་ཡིན་པ་བསམ་མཁན་ཅིག་ཡོད་ན་ཡང་དུས་གཅིག་ཡང་ཁོ་ཏང་ངས་ཚང་མ་སང་མཛའ་བོ་ཉེ་མོ་རང་ཡིན་ཧ་ལ་ང་ཁོ་ནང་བཞིན་ཅིག་ང་ལ་བརྩེ་བ་ཅན་ཅིག་ད་སུའང་མི་ནུག་ཧ་ལ་བསམ་མཁན་ཅིག་ང་ཏང་བསམ་བློ་འཁོར་ཡོད་པ་སང་ན་ང་ཏི་བསམ་བློ་ཁེ་ཏེ་ན་ཆུ་ཚོད་རེ་རེ་ནང་ང་སྐར་མ་རེ་རེ་ནང་ང་ཉི་མ་རེ་རེ་ནང་འགྱུར་བ་ཐེབས་སེ་འདུག་མཁན་ཅིག་སོང་པ་སང་ན་གལ་ཏེ་དག་ས་འདི་ཆོས་ཀྱི་རྣམ་གཞག་ནང་དེ་ཚང་མའི་གནས་སྟངས་པོ་ཁེ་ཏེ་ན་ང་ཏང་ཀུ་ལེ་ཀུ་ལེ་སྦྱངས་ཏེ་ཀུ་ལེ་ཀུ་ལེ་ང་ཏང་དེ་བ་སློབ་སྦྱོང་བྱུང་ན་མི་ཤེས་ཤ་ཞིག་དང་མི་ཉན་ཅན་ཅིག་ཡོད་མེད་ཀྱག། སོང་པ་སང་ན་ང་ཏང་སུ་དང་སུ་ཞིག་ཡིན་ན་ཡང་སེམས་ཤུགས་མ་ཆག་ག་ང་ཉན་ཅ་མི་ནག་ང་ག་ན་ཡོང་བ་ནམ་ཡང་མ་བསམ་མ། འོ་ངས་སྐྱོན་ད་རུང་ང་ལོ་གཅིག་མིན་ནི་འདུག་ཅེས་མེད་ན་ཡང་། ཧ་ལེ། ཟླ་བ་གཅིག་མིན་ནི་མ་ཤི་འདུག་ཅེས་མེད་ན་དེ་ན་ང་ཏང་ངས་མགོ་ཆོད་པའི་སྐྱོན་དེ་ན་ང་ཏང་ངས་བདེན་པ་འཕྲོ་བརླག་མི་བཏང་བསམ་སྟེ་ཡང་ང་ཏང་མང་པོ་ཞིག་གིས་དེ་བསམ་སྟེ་འདུག་ད་ང་ཕྲུ་གུ་ཆུང་ཙེག་ཡིན་ན་ད་ང་དེ་ཚང་མ་སྦྱང་ན་འགྲིག་ཅེས་རག་པ་ལྟར་གས། ད་ལོ་50་སླེབས། 60་སླེབས། 70་སླེབས། ད་ང་ཅི་བཅོ་ཉན་ནི་བསམ་མཁན་ནི་ཡང་སེམས་ཤུགས་པོ་ཆག་སྟེ་ཡོང་འདུག་ཧ་ལེ། ད་དེ་ན་ཙོགས་ལ་ཕྲུ་གུ་ཆུང་ཙེ་ངོ་ནས་ཡང་ཅི་བསམ་མེད་ཀྱག་ཟེར་ན། ཕྲུ་གུ་ཆུང་ཙེ་ངོ་ནས་དག་ས་ད་ང་དེ་དག་དང་དེ་རིང་དེ་སློབ་སྦྱོང་ནང་དེ་ལ་ཚང་མ་ནང་ཁང་པ་གྲུབ་བྱུང་། འོ་ང་ཐོ་རས་ལོ་བདེན་པ་དེ་ནས་ག་ཁེ་ཏེ་ན་ང་ཏང་པེན་ཤིན་ཅིག་ཙོགས་ཤིག་སོང་སྟེ་འོ་དེ་ཀ་ན་ཙ་པིག་ཨ་རམ་ལུས་ཤ་རག་དེ་ཙ་ན་ཁེ་ཏེ་ན་ང་བདེན་པ་ཆོས་ཅོ་ཅེས་སི་གོ་སྐབས་ཅིག་ཐོབ་ཅེས་རག་དག་ས་ད་ང་ཨོ་ཕིས་ལ་ཆ་དགོས། ད་ཕྲུ་གུ་ཆུང་ཙེ་ངོ་ནས་ཁེ་ཏེ་ན་དག་ས་ང་སློབ་སྦྱོང་ཅོ་དགོས་བསམ་མཁན་ཅིག་དག་ས་ང་དེ་ནས་མི་ཚེ་ནང་ཇོབ་དེ་ནས་ལས་རྒྱལ་ལེགས་ཐོབ་པ་ལ་སློབ་སྦྱོང་ཚར་དེ་ཙ་ན་ཆོས་ཅོ་ཉན་ཡོང་ཆ་མིན་ན། འོ་ཐོ་རས་སྟིང་ན་ང་ཅོ་ཡིན་བསམ་མཁན་ཅིག་ ད་ག་ལས་ཅོ་ཅེས་ཅོ་བཞིན་པའི་ག་སློབ་སྦྱོང་ཡང་ཐོན་ཚར། ཨེ་ནི་ང་ཏང་གོར་མེན་ན་གཞུང་ཡིན་ན་སྒེར་གྱི་ཡིན་ན་ང་ཏང་ཕྱག་ལས་མཛད་མཁན་རེད་ན་འོ་དག་ས་ད་ང་དེ་ཨོ་ཕིས་སི་ལས་ནང་དེ་ཚང་མ་ལས་མང་པོ་ཞིག་ར་འོ་ད་ང་ཐོ་རས་པེན་ཤིན་སོང་སྟེ་སྟིང་ན་རྒན་ཡོལ་སོང་སྟེ་སྟིང་ན་ཨེ་ནི་ང་བདེན་པ་ཆོས་རྣམ་པར་དག་པ་ཅིག་སྒྲུབ་པ་ན་སྒྲུབ་དགོས་ན་ཉན་ཆ་རག་བསམ་མཁན་ཅིག་ཡོང་དོན། ད་ཡང་དེ་ཀ་སླེབས་མཁན་པོ་ཅིག་འོ་ད་ང་ཚོའི་གོར་ཏོ་ཧ་ལ། སྔན་འདི་ག་ང་ཤེས་པིན་ན་སྔན་མ་ན་ང་ཅོས་པིན་ན་སྔན་མ་ན་ང་སྦྱངས་པིན་ན་ད་ཡང་ཨི་ཟུག་དྲག་པོ་ཆ་ཆེ་སོང་པ་སང་ན་རང་རང་ཡང་དུས་ཚོད་པོའི་ཀ་སླེབས་མཁན་པོ་ཅིག་རང་རང་ན་རང་རང་ཡང་ཤོར་ཏེ་ཨིབས་ཏེ་ཡང་ཨ་ངོས་པོ་ན་རྒྱབ་ན་ནུ་རིན་ནུ་རིན་སྐྱོད་ཅེས་སི་བསམ་བློ་བཏང་འདུག་བ་ལེ། འོ་ད་ང་ཏང་སུ་དང་སུ་ཡིན་ན་འོ་དོ་ནམ་ཡང་བཏང་དགོས་ས་མ་ནོག། ང་མི་ཡན་ཆད་ཅིག་ང་ལོ་50 60 70 80 སླེབས་ཏེ་ན་འདྲ་ཉན་ཆ་རག་བསམ་མཁན་ད་རང་དག་ས་ང་མིག་ན་མཐོང་འདུག། དག་ས་ང་རྐང་པ་ན་འགྲུལ་ཉན་འདུག། ངའི་ཉམས་ཅོ་བོ་ཚོར་ན་ང་ཅི་དང་བཀའ་ཆོས་བླ་མ་དགེ་བའི་བཤེས་གཉེན་རྣམས་ཀྱི་བཀའ་ཆོས་ཅི་དང་ས་ལན་པོ་དེ་ཉམས་ཅོ་བོ་ན་ང་གོ་ཉན་ནི་ན་གོ་སྟེ་སྟིང་ན་ང་བསམ་བློ་འཁོར་ཉན་ནི་ན་སོང་པ་སང་ན་ང་རང་ང་ད་རུང་ཆོས་རྣམ་པར་དག་པ་ཡོང་ཆ་སི་གོ་སྐབས་ལྟར་100%་རག་བསམ་སྟེ་ཨེ་ནི་ང་ཏང་འོ་དེ་ན་ཆོས་ལ་བརྩོན་འགྲུས་ཅོ་བ་ཤེས་མེད་ན། ང་ཏང་ག་ལེ་ལོ་ཁེ་ཏེ་ན་ཕྱི་བཤོལ་གྱི་ལེ་ལོ་སྒྱིད་ལུག་པའི་ལེ་ལོ་ཞུམ་པའི་ལེ་ལོ་ཟེར་དོ་མང་པོ་ཞིག་ང་ཏང་ཞུམ་ས་ནོག་ལེ། ང་ག་ཉན་ན་ཡ་ང་ལོ་ཨི་ཙམ་ཞིག་སོང་པ་ཟེར་མཁན་ཅིག་རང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 ་རྒྱུ་མཚན་རེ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 ་མི་འདྲ་མང་པོ་བསམ་བློ་བཏང་། ང་ག་ན་ཉན་ན་ཡ་ང་ལས་མང་པོ་ནོག་པ། ང་ག་ན་ཉན་ན་ཡ་ང་ལོ་ཆུང་ཙེ་ནོག་པ་ཟེར་མཁན། འོ་ཟུག་གི་བསམ་བློ་རྐྱང་བཏང་ཅིག་ང་ཏང་ཞུམ་མ་ན་དགོས་ས་མ་ནོག། ང་མ་ཉན་ན་སུས་ཉན། ངས་མ་ཅོ་ན་སུས་ཅོ་ཟེར་མཁན་ནི། འོ་ཡིན་ན་ཡིན་ནོག་ག་ལེ། ང་ཏང་སྐྱེ་བ་ཕྱི་མ་ཐོ་རས་ཆ་ཙ་ན་ང་ཏང་སུ་གཅིག་ཡ་ཏོ་ཡོང་ཉན་ན་མེད་ཀྱག། དག་ས་དེ་ཀ་ང་ཏང་ཅི་ཅ་ལག་དངོས་པོ་གི་ན་འོ་དེ་ན་ཁབ་སྐུད་པ་ཙམ་ཞིག་ཁུར་ཏེ་ཁྱེར་ཉན་ཆ་མེད་ཀྱག། ཐོ་རས་ང་ཏི་སྒོ་ང་ཏང་རང་སྒོ་བུད་དེ་ཆ་དགོས་ཏེ་ནོག་མ་གཏོགས་འོ་ད་ང་ཏང་ཆ་ཙ་ན་དངུལ་འདུག་མཁན་རེ་ཡོད་ཀྱག། འོ་ཆོ་ག་སྐུ་རིམ་བཏང་མཁན་རེ་ཡོད་ཀྱག། དེ་སང་དེ་ཚང་མ་སང་ང་ཏང་རང་ཆ་ཙ་ན་རང་ན་མཉམ་པོ་ཅིག་ཁུར་ཏེ་ཁྱེར་ཉན་ཆ་ཞིག་ཡོད་ན། འོ་ད་དཔེར་ན་ང་ཏང་འདི་ན་རྒྱ་གར་ལ་ཆེད་འགྲོ་ཕྱི་རྒྱལ་ལ་ཆེད་འགྲོ་ཨེ་ནི་ཆ་ཙ་ན་ང་ཏང་ཇ་སྒོ་རོན་ཚུགས་པ་ད་ཚང་མ་ཡོང་ཉན་འདུག་ག་ལེ། ཨ་ཀ་ན་ཊི་ཀེཊ་པོ་ཁེ་ཏེ་ན་མི་གཅིག་ག་མི་ནི་མེད་པ་སང་ན་ཨེ་ནི་ཚང་མ་ལ་བཱའི་བཱའི་ཟེར་ཅིག་ཡ་བཞུགས་སེ་ཟེར་ཅིག་ཆ་དགོས་འདུག་ག་ལེ། སུ་ཆ་དགོས་འདུག། ང་རང་གཅིག་པོ་ཆ་དགོས་འདུག། ད་འོ་དེ་ཙ་ན་ཨེ་ནི་ཆ་ན་གང་བོ་ཞིག་ག་སླེབས་ན་རང་ན་མཉམ་པོ་པེ་ནེ་ཅི་དང་རེ་བསགས་ཏེ་ཁུར་ཏེ་ཡོད་ན་འོ་དོ་ཕན་འདུག་མ་གཏོགས་ཨི་མི་ཚང་མ་ནི་ཨི་ཀ་ལུས་ཏེ་ཡོད་པ་སང་ན་ཐོ་རས་ང་ལྡི་ལི་ཡ་སླེབས་ཙ་ན་ཡང་ང་ཏང་དེ་བོ་སླེབས་ཙ་ན་ཡང་མི་ཚང་མ་བོ་ནང་ཚོར་ཆ་མེད་ཀྱི་ཧ་ལས་ན་ང་ཏང་ཁོང་ཁ་པར་ཅིག་ཡང་ན་ཕོན་ཅིག་བཏང་ཆ་ཞིག་ཀྱག་མ་གཏོགས་འོ་ད་ང་ཏང་ན་མཉམ་པོ་ཅི་ཕན་ཐོགས་འདུག་ཟེར་ན་པེ་ནེ། ད་དེ་ན་ཙོགས་ལ་སྐྱེ་བ་སྟིང་མའི་ལམ་པ་ཁེ་ཏེ་ན་པེ་ནེ་སང་ཕན་ཐོགས་ས་མེད་ནོག། འོ་ད་དེ་ཙ་ན་ཅིས་ཕན་ཐོགས་ས་ནོག་ཟེར་ན་དག་ས་འདུག་འདུག་པའི་ཀ་བདེན་པ་བསམ་བློ་བཟང་པོ་ཀུན་སློང་བཟང་པོ་ཁུར་ཏེ་དགེ་བ་དགེ་སྦྱོར་རེ་བསགས་ཏེ་ཚོགས་བསོད་ནམས་རེ་བསགས་ཏེ་ཡོད་ན་འོ་དོ་ཕན་ན་ནོག་མ་གཏོགས་ཡང་ཅང་སང་ཕན་ན་མ་ནོག། སོང་པ་སང་ན་ད་དེ་རིང་ངས་ཞུ་ཅེས་པོ་ཅི་ཡིན་ཟེར་ན་འོ་ད་ངས་ང་ཏང་ཚང་མ་ཡ་ཟུག་ཐུགས་སྣང་མཛད། ཨེ་ནི་དག་ས་དེ་ཀུན་ཁེ་ཏེ་ན་ད་ཚིགས་པོ་ཙ་པིག་མཁྲེགས་པོ་ཆེ་འགྲོ། ཡིན་ན་ཚིགས་པོ་ཙ་པིག་ང་ཏང་སྟོང་པ་ཉིད་ཀྱི་སྐོར་དང་ཨི་ཟུག་གི་རྣམ་གཞག་མང་པོ་ཞིག་གསུངས་པ་སང་ན་ད་དེ་ཅང་གོ་ཉན་ན་མི་ནག་པ་ཟེར་དེ་ཀ་ན་ང་ཏང་སེམས་ཤུགས་ཆག་མ་མཛད་ཟེར་ཏེ་ཞུ་ཅེས་ཡིན། ཨེ་ནི་ཚང་མ་ལ་ཐུགས་རྗེ་ཆེ།